কৃতি কর্ম কর, কর্ম করিলে নিশ্চয়ে মিলিব ধর্মপাদ। অনন্ত বিশ্ব যোগেশ্বর, তাঙ্কর চরণ সৃষ্টি কর মূল বান্ধি। ଏହି ଜ୍ଞାନ ବିଶ୍ୱମୟ ଆନନ୍ଦିତ ରଖିବ ଅନନ୍ତ ଠାକୁର। ଗୋବିନ୍ଦ ଭଜ ନୃପତି, ଗୋବିନ୍ଦ ଚରଣ ଭଜ ନୀତି। ଏହି ଜ୍ଞାନ ବିଶ୍ୱବାଣୀ ଗୋବିନ୍ଦ ଚରଣ ଦେଇବେ ଆଣି, ସକଳ ବିଶ୍ୱ ରୂପେ ଦେଇବେ ବାଣୀ। ଯାହା ବୁଝାମଣା କରିବେ ଗୋବିନ୍ଦ, ତାଙ୍କର ପାଦ ଚିତ କରିବ ଲୟ। ସଂସାରକୁ ଧ୍ୟାଇ ମନ ରୂପ ଯୋଗେଶ୍ୱର, ଆନନ୍ଦିତ ରଖିବେ ଗୋବିନ୍ଦ ମୂଳ। ତାଙ୍କର ଭଜ ଚରଣ ପାଇଥିଲେ ନୀତି ବ୍ରହ୍ମ ଜ୍ଞାନ। ଏହି ସାର ଜୀବନ ଆଣିଛନ୍ତି ଶକ୍ତି କରିନ ଜ୍ଞାନ। ଆଉ ଥରେ ଜନ୍ମ ହୋଇଛନ୍ତି କବି, ଆନନ୍ଦିତ ଭଜ ତାଙ୍କର ନୀତି। ଯୋଗେଶ୍ୱର ଜାଗିଛନ୍ତି ବସି, ଆନନ୍ଦ ରୂପରେ ତାଙ୍କର ଖୁସି। ଯାହା ଜାଣିଛନ୍ତି ଯୋଗେଶ୍ୱର ଋଷି, ଆନନ୍ଦରେ ବସି ଦେଇବେ ସରଳ ଭକ୍ତି। ନାମ ଚରଣ ନୀତି ଜ୍ଞାନ ଦେଇବେ ଦାନ ଗତି, ପୂର୍ବର ଚରିତ୍ର ଗୁଣ ଦେଇବେ ଆନନ୍ଦରେ ଆସି। ସର୍ବଦା ଜ୍ଞାନ କରିବେ ନୀତି, ଫଳମୂଳ ଆଣି ଦେବେ ଜ୍ୟୋତି। ବ୍ରହ୍ମାଣ୍ଡ ଠାକୁର କରିବେ ଜ୍ଞାନ, ଚରଣ ବାନ୍ଧିବେ ଅଲେଖ ବ୍ରହ୍ମ। ଯାହା ଦେଇଥିବେ ନାମ ଚରଣ, ଏହି ଭଜ ନୀତି ଜ୍ଞାନ। ଭଜିବ ମନରେ ଭିତରେ, ଲାଗିବ ଅନନ୍ତ ରୂପେ। ଯାହା ଅଛି ମନ ଭିତରେ, ବାନ୍ଧି ରଖିବ ଅନ୍ତ। ଗୋବିନ୍ଦ ଚରଣ ଦେଇବେ ତେଣୁ ମୂଳରେ ଜାତ। ଏମନ୍ତ ବିହାନ କରିବେ ମନ ଉତ୍ପତ୍ତି ଯାହା, ମନର ଭିତରେ ରଖିବେ ଗୋବିନ୍ଦଟି ତାହା। ଏହି ଜ୍ଞାନ ଭଜ ରୂପ ତେଣୁ ଗୋବିନ୍ଦ କବି, ଯାହା ଲେଖିଥିଲେ ଆନନ୍ଦେ ମନ ରୂପକୁ ଭଜି। ଏ ମନ ଭିତରେ ରହିଛି ତାଙ୍କ ପୁରାଣ, ଯାହା ଭଜିଥିଲେ ଜ୍ଞାନରେ ଭଜିଥିଲେ ନାମ। ଏହି ବ୍ରହ୍ମ ରୂପେ ଜାଣନ୍ତି ଏହି ସକଳ ସୃଷ୍ଟି, ଯାହା ଭଜିଥିଲେ ଆନନ୍ଦେ ରୂପ ମହିମା ଗୋଟି। ଏହି ବେଦବାନା ଶିକ୍ଷା ତେଣୁ ଦେଇଲେ ଦାସ, ଗୋବିନ୍ଦ ଚରଣ ମୂଳକୁ ତୁମେ ରଖ ପ୍ରକାଶ। ଆନନ୍ଦ ରୂପରେ ମହିମା ଡାକୁଛନ୍ତି ଏ ସାଇଁ, ଗୋବିନ୍ଦ ଭଜ ଏ ଚରଣ ତେଣୁ ମୁକ୍ତି ଆଣି। ଲଭିଣ ଚରଣ ମନକୁ ଦେଇବଟି ଉତ୍ତର, ସକଳ ବିଚାର କରିବ ତେଣୁ ଗୋବିନ୍ଦ ଭଜ। ରୂପ ଏହି ମନ ଭିତରେ ଲାଗିଅଛି ଉତ୍ପତ୍ତି, ସଂସାରରେ ସାର ଜୀବ ତେଣୁ ଜିଅନ୍ତି ସୃଷ୍ଟି। କରୁଣା କେଶବ ମାଧବ ଉତ୍ତର ଅନନ୍ତ, ଗୋବିନ୍ଦ ଭଜିଲେ ପାଇବ ତେଣୁ ମୁକ୍ତି ଫଳ। ବିଚାରଣ କର ତେଣୁ ଯେ ଆଶ୍ରେ କରିନ ମନେ, ଜ୍ଞାନକୁ ଭଜିବ ମନରେ ତେବେ ପାଇବ ଧର୍ମ। ଯୋଗେଶ୍ୱର ଜାଗିଛନ୍ତି ଋଷିଙ୍କର ବାରତା, ତେଣୁ ଭଜ ମନ ପାଇବ ତେଣୁ ଅନେକ ମାୟା। ଏହି ଫଳ ସୃଷ୍ଟି ଦେଖାଇ ମନ ପବନ ବାଣୀ, ଯାହା ବାନ୍ଧିଛନ୍ତି କବି ଯେ ତେବେ ଲେଖିଲେ ପୁଣି। ଅନନ୍ତ ଜୀବ ଏ ଉତ୍ପତ୍ତି ତାହା ସ୍ୱର୍ଗରେ ମିଶି, ପାତାଳପୁରରେ ଲଗାଇ ତେଣୁ କରିଲେ କବି। ଏହି ଭଜ ନାମ ଜ୍ଞାନଟି ଭଜ ଉତ୍ତର, ଅନନ୍ତ ଭିତରେ ଭଜିଲେ ତେଣୁ ପାଇଲେ ମୁଖ। ଏହି ଜୀବଦାନ ପାଇଲେ ତେଣୁ ବ୍ରହ୍ମାଣ୍ଡ କବି, ବ୍ରହ୍ମ ବିଷେ ତାହାଙ୍କର ଯେ ବୋଲାଇଲାଟି। ଏହି ମନ ଭିତରେ ଲାଗିଛି ଲୟ କୃପାଏ କର, ବିଚାରଣ କର ମନ ଭିତରେ ତେଣୁ ପାଇବ ବ୍ରହ୍ମାଣ୍ଡ। ଅଲେଖ ଅନନ୍ତପୁରେ
ତେଣୁ ଗୋବିନ୍ଦ ଦାସ ତାଙ୍କର ମନ ଯେ ରଞ୍ଚିଲା ତେଣୁ ଅଲେଖ ଡାକ सकल विचार करिले मन भीतर आनी पवन छाड़िले बेगरे हृद प्राण को घेनी यही तोष मन जीव लागिलाणी उत्पत्ति संसार माया गुण देइले प्रभु बांधिले कवि आनंदित मन ज्ञान रे करी गुरु चेतना अलेख ब्रह्मांड पाइले तेणु सृष्टि रे बाना जोगेश्वर जागी ब्रह्मांड रूप ध्यान जोगरे बसिले जे ब्रह्म कविता देख यही रूप ज्ञान माया रे तेणु होइला जोग कलि जुगे आसी ब्रह्म कविता रूप ज्ञान तेज बाणी रखिले ब्रह्म चेतना देई ब्रह्म रूपे पाइले शक्ति बढ़ई उठी यही ज्ञान माया चेतना कले ब्रह्म को आनी ब्रह्म विचारण करिले ब्रह्मांड ऋषि यही ज्ञान वेद दानती तेणु पाइले शिक्षा मूल दान करी देइले ब्रह्म पाइले का ब्रह्म न पाइले कविता न जानई किसी ब्रह्म जोग पालन करिले ब्रह्मा उठई शक्ति तेणु ए बड़ माया अटई विचार जगत अनंत ठाकुर तेणु बढ़ई फल विचारण करी मनरे से आनंद होई जोग को पालन करिले ब्रह्मांडर ऋषि गुरु ज्ञान माया देख आसिलाणी बेग ब्रह्म रूपे शिक्षा पाइब तेणु रखिले नर अलेख धर्म बाना जे ब्रह्मांड करता ब्रह्म जोग पाइले आनंद उठई एका यही ज्ञान कथा पाइले तांको चरण सृष्टि मूल को बांधिबे देवता रूपे बढ़ई शक्ति यही रूप जुग अवतार कले न्याय अन्याय जगत अनंत ठाकुर तेणु लागिला फल जोगदान तेणु करिले मन चेतना करी सही फल आरोग्य होइला रोग व्याधि को छाड़ी एमंत विचार करिले ब्रह्मांड ठाकुर तेणु शिक्षा गुरु पाइले मन रखी आनंद चेतना जे गुरु देइले रूप वेद को चाही स्वर्ग ए भुवने रखिले पाद मूल को आनी गोविंद चरण भज नीति ज्ञान पाइब तेरे सकल पुणी जगत ठाकुर अंतर्यामी निराकार ऋषि आनंद गोटी लगी अच्छी मनोलय कृति भाव करीण शक्ति रे मन ज्ञान को उठी।